ໂອ້ ນີ້ມັນຄືອະໄລ? ມັນເປັນນະລົກໃຊ່ໄໝ? ມັນເປັນໝໍ້ນະລົກໃຊ່ໄໝນີ້? ໂອ້ ຄັນຊ່ອງ ຈາກ ເຈສຊີເປັນຄົນຮັບ ແຕ່ໄມ່ໃຊ່ຂອງເຈສຊີນະເຈ້ນະ ອັນນີ້ເນາະ. ໂອ້ ອຳມາລາ ມາເອົາເດີ ມາຮອດແລ້ວເດີ ໝໍ້ນະລົກເທີນີ້ ໝໍ້ກະທະທອງແດງຂອງເທີມາເຖິງແລ້ວ ມາເອົາເດີ. ປີບ ພີ່ນ້ອງເອີຍ ໂພດໂພ ພີ່ນາຍ ພີ່ນາຍ ເຈົ້າຄືຊື້ໝໍ້ນະລົກໄວ້ໃຫ້ອຳມາລາໄວ້ແທ້ນີ້ນັ້ນ ຮະ? ກະທະທອງແດງ ປະຕິໂທ ນາງຊິໄປຈັດງານພໍດີໄວ້ພັດມື້ຂຶ້ນບ້ານໃໝ່ນາງບໍ? ໂພດໂພບັກໂມບັກແຕງ ໝໍ້ອັນຜູ້ຫາມສາມ ຜັດເຂົ້ານີ້ເທື່ອດຽວຈົບເລີຍນີ້ນະ. ລົດຈັກນາງນີ້ເອົາກັບບໍ່ໄດ້ ມັນໜັກຢູ່ເດ້ເນາະ. ອຸ້ຍ ໃສ່ທາງໜ້າເອົາ ອຸ້ຍ ໜັກໆ ໝໍ້ນະ ປີ ມາເອົາເດີ ອຳມາລາເດີ ເອົາໄປຊ້ອມຕາຍເດີມຶງ. ບາດນີ້ໝໍ້ກະທະທອງແດງກໍມີແຫຼະ ບອກເຖິງຖານະ ບອກເຖິງຖານະວ່າເລີດໃຫຍ່ສະແມ່ນແຕ່ນຂະໜາດໄຫນ. ບໍ່ແມ່ນວ່າອີ່ຫຍັງເກາະ ອີກາ ອີກາ. ຕົບປາກຕົວເອງດຽວນີ້ ໃຜວ່າແມ່ສຽວຂ້ອຍເປັນອີກາ. ສະຫວັດດີອີກລອບຈ້າພີ່ນ້ອງ ມີແຕ່ອີການັ້ນແຫຼະ ຮູ້ວ່າຕົວເອງເປັນອີກາ ແຕ່ຢາກເປັນຫົງ ເນາະ. ອຸກອັ່ງຖັງໃຈ ຖັງໃຈ ແຕ່ວ່ານາງຕອບໄປແບບສະໃຈຢູ່ນະ ສະໃຈ. ກາບສະຫວັດດີຈ້າພີ່ນ້ອງ ຮູ້ວ່າຕົວເອງເປັນອີກາ ແຕ່ຢາກເປັນຫົງ. Happy birthday ค่ะ ຜົວ ວັນເກີດຈະລ້ຽງອະໄລເນຍ? ຫຶ? ວັນເກີດຈະກິນອະໄລ? ໂຄລະ ວັນເກີດພໍ່ມຶງ ໂຄລະ ມຶງຈະກິນອະໄລ? ຮະ? ບອກເລກແດ່ນະ ໂຄລະ. ວັນນີ້ ฉัນຈະຕາມອີກຈ້ະ ຈະຕາມ 0220 ນະ ເມື່ອວານມັນໄມ່ອອກ. ໂອ້ຍ ເສຍດາຍພີ່ນ້ອງເອີຍ ເລກທີ່ຂ້ອຍຊື້ເລກໄທນະ 50 53 14 ມາອອກຫວຽດຈົນໝົດ. ຂ້ອຍພັດມານຳເລກງູ ຂ້ອຍເຫັນງູໃນລານທຳ ຈົນຮອດເລກລາວກຶກ ເວົ້າແລ້ວກໍຄັນແຂ້ວ. ໂອ້ ຕາເສຍດາຍ ເສຍເງິນນຳອັນເລກງູນະ ໄປເປັນພັນ ເສຍດາຍຈັງເລີຍ. ກິນເຂົ້າເຊົ້າພີ່ນ້ອງເອີຍ ປີ້ງປາທູ ຕຳບັກຖົ່ວ. ເຮັດຫຍັງກິນປະ? ເຮັດຫຍັງ? ເຮັດນ້ຳຢາປາ. ໂອ້ຍ ບຸນກໍມື້ອື່ນມື້ຮືແຫຼະນີ້. ແມ່ນເນາະ ເປັນບ້າ ບຸນວັນທີ 5 ລືມ. ມາເສື້ອໝູກະທະເອີຍ ມາແລງ. ເກີດກໍບໍ່ໄດ້ຈັດດອກພີ່ນ້ອງ ມີແຕ່ອັນນີ້ມາກິນໆກັນໃນກຸ່ມຊື່ໆດອກ ໄມ່ໄດ້ຈັດແບບວ່າງານວັນເກີດດອກ. ໃຫ້ຢູ່ດີມີແຮງ ສຸຂະພາບແຂງແຮງ ກໍຟັງຄວາມລູກຄວາມເມຍຕະຫຼອດໄປ ຢ່າດື້ຢ່າສົນ. ໃຜເປັນເມຍ? ເມຍເວົ້ານະ ຟັງຄວາມ. ໃຜຄືເມຍ? ເມຍກໍເໝືອນແມ່ຄົນທີສອງ ມີແຕ່ເນາະ ແມ່ ໄມ່ມີເມຍ. ເມຍກໍເໝືອນແມ່ຄົນທີສອງ ເມຍພູດອະໄລກໍຕ້ອງຟັງເນາະ ຄົນລະ ຟັງຄວາມເມຍແລ້ວຈະຈະເລີນ. ຄັນອີກແລ້ວພີ່ນ້ອງເອີຍ ຕື່ນມາມື້ນີ້ພັດຄັນ ຍັງບໍ່ທັນໄດ້ກິນຫຍັງ ເພາະວ່າໄປເກືອໄກ່ມາພັດຄັນ ຫຼືຖືກຄາຍເຂົ້າບໍ່ຫຍັງວະ ຄັນຂາຄັນແຂນ. ຊິໄດ້ໄປສີດຢາຢ້ຳອີກຢູ່. ມາເອົາເດີຈ້າ ມາລາ ມາເອົາເດີຈ້າ. ດຽວໂທຫານາງກ່ອນ. ລາວລົດໃຫຍ່ມາໂລດ ລົດຈັກລາວຈະເມືອໄດ້ບໍ່ ນະ ເບິ່ງ ລາວຊິປີນລົງ. ໂທຫານາງກ່ອນ. ວັນນີ້ຂາຍພີ່ນ້ອງ ວັນນີ້ຂາຍ ຫຼັງຈາກທີ່ຢຸດໄປຈັກມື້ ຢຸດເຂົ້າວັດຈັກມື້ ຂາຍພະໂລ້ ມີພະໂລ້ກັບອີ່ຫຍັງ ມີພະໂລ້ ພະໂລ້ ພີ່ນ້ອງ ພະໂລ້. ເພິ່ນຢຸດຂາຍໄປຫຼາຍມື້ ເພິ່ນເຂົ້າວັດ ກັບອອກມາຂາຍຄືເກົ່າພີ່ນ້ອງ. ໄປເອົາບຸນພີ່ນ້ອງ ໄປເອົາບຸນມາຝາກຊຸມເຈົ້າ. ວັນທີ 5 ກະບຸນບ້ານພີ່ນ້ອງເດີ ເຮົາມາກິນເຂົ້າປຸ້ນເດີພີ່ນ້ອງ ບຸນຜ້າປ່າພີ່ນ້ອງ ມາເອົາບຸນນຳກັນເດີ ບຸນຜ້າປ່າໃຫຍ່ພີ່ນ້ອງ. ແລ້ວກໍຈະຕຳນີ້ລະພີ່ນ້ອງ ຕຳສູ່ເພື່ອນໆກິນ. ຜັກບຸ້ງງາມໆ ພີ່ນ້ອງ ຊື້ເຂົ້າປຸ້ນມາ ທອດປີກໄກ່ ມັນແຂງແຮງພີ່ນ້ອງ ມັນລະລາຍຍາກ. ມັນແຂງແຮງ ລໍອີກຈັກໜ່ອຍກ່ອນ. ແບບນີ້ມັນຊິທອດແຊບ. ມັນມີແຕ່ແບບນີ້ພີ່ນ້ອງ ແຕ່ລາຄາແພງນະພີ່ນ້ອງ ແບບນີ້ 140 150 ພຸ້ນໄດ໋ ແພັກໜຶ່ງນີ້. ປີກໄກ່ແຊ່ແຂງ. ໂອ້ຍ ລືມເບິ່ງນ້ຳມັນ. ເຈົ້າຂອງຍັງບໍ່ມາເລີຍພີ່ນ້ອງ. ຕິດ ພີ່ນາຍສັ່ງກະທະໃຫ້ ສ່ຳວ່າແມ່ນ ສ່ຳວ່າລາວຊິເອົາຜົວໄດ໋ນີ້. ກະທະມາຄົນລາບພີ່ນ້ອງ ກະທະມາຄົນລາບ ໃຫຍ່ແຮງ. ມັນຕ້ອງຕະພີໃຫຍ່ສ່ຳໃດນີ້? ຕົ້ມນ້ຳເດືອດໆ ແລ້ວກະພີ່ນາຍ ຄວາມໝາຍຂອງລາວນັ້ນ ລົງໄປຢູ່ໃນກະທະນັ້ນ. ຊ້ອມ ຊ້ອມໄວ້ ຊ້ອມໄວ້. ໄດ້ແລ້ວ ຍັງແປັບໜຶ່ງ ອົດເອົາກ່ອນເດີນ້ຳ ຖ້າຢາກກິນເຂົ້າກໍໄດ້. ທ້ອງຊັ້ນຈອກໆໆຢູ່ເດ. ແປັບດຽວທອດຫາບໍ່ຍາກດອກ. ກໍເລີ່ມສັ່ນແລ້ວດຽວນີ້. ແມ່ນາງຕຸ້ຍຫັ້ນບໍ່ມາ. ກິນຄວາຍ ນາງໄປກິນຄວາຍ ນາງໄປກິນຄວາຍຢູ່ນາ. ນາ ນາໃຜ? ຢູ່ສວນຕອມນັ້ນ ຢູ່ສວນຕອມນີ້. ອໍ ນັ້ນ. ວັນນີ້ເຂົາລ້ຽງ ພີ່ນ້ອງ ເຂົາລ້ຽງຫໍ ບ້ານແມ່ນາງຕຸ້ຍ ເຂົາລ້ຽງຫໍ ລ້ຽງຜີ ພີ່ນ້ອງ. ຝົນຊິເທລົງມາແລ້ວມື້ແລງນີ້. ແດດແຮງແຮງ ພຸ້ນ ແດດແຮງອີ່ຫຼີ ແຕ່ວ່າມີເມກຫຼາຍເດ້ມື້ນີ້ພີ່ນ້ອງ. ເຮົາໄປຫາໜໍ່ໄມ້ກັນເນາະ. ຫາໜໍ່ໄມ້ມາຕົ້ມມື້ອື່ນ. ບໍ່ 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 ໜໍ່ໄມ້ຫຼັງເຮືອນໝູ່ບໍ່ໄດ້ອຶດ ແຕ່ວ່າມັນປຸກໄວ້ ມີແຕ່ໜໍ່ຂາວໆ ຊິໄປຫາມັນເມື່ອຍ. ນ້ອຍກັບພີ່ນ້ອງເຮົາຊິໄປທອດ. ມັກປີກໄກ່ທອດ ເຫັນບໍ່ນອນ ປີກໄກ່ນອນ ໃສ່ແປ້ງຢູ່ນີ້ ໃສ່ແປ້ງ ໃສ່ນ້ຳມັນຫອຍ. ອໍ ແຂງ ຄັນເດ້ ຫິວເຂົ້າຢູ່ໄດ໋ເດ. ກໍຈະຕຳເຂົ້າປຸ້ນເນາະ ຜັກບົ້ງລວກໃສ່ ກໍລວກຜັກບົ້ງກ່ອນ ຖ້າຊິລວກໃສ່. ກະດີແລ້ວ ກະທອດອັນນັ້ນແຫຼະ. ຊິອີ່ນີ້ແຫຼະພີ່ນ້ອງ ຊຸມກິນໝູ່ມາຫຼິ້ນນຳມື້ນີ້ ເບິ່ງມື້ນີ້ຢູ່ເຮືອນຢູ່ຊານ ສະຫຼອງໄຂ່ ອັນນີ້ນາງສະຫຼອງວັນເກີດຈ້າ. ພໍແລ້ວ. ໂອ້ຍ ຈີນ່າກໍໄປນອນນຳເຂົາໄດ້ເນາະ ຄືເກັ່ງ ສ້າງບາລະມີນາງນະ ນ້ອຍໆ ກະນາງວ່າ ໄປຄົນອີ່ຫຍັງ ອາຈານປູກອີ່ຫຍັງກະລົ້ມຄຸບລົ້ມພາບຢູ່. ເຮົານະເຂົ້າໄປໃນວັດນະ ມັນມີແຕ່ຂົນລຸກ ເຂົາຈະໄດ້ບຸນນຳ. ຂົນລຸກອີ່ຫຼີ ຂົນລຸກ ແຕ່ວ່າບໍ່ໄດ້ຝັນເຫັນຫຍັງໃດ. ທອດປີກ ແລ້ວກໍຕຳເຂົ້າປຸ້ນ. ປີກໄກ່ອັນນີ້ມັນແພງກວ່າປີກໄກ່ເລີຍ. ຈັກບາດ? 150 ແຕ່ວ່າມັນແຊບ. ໃຫ້ມັນກອບ ຫຼືໃຫ້ມັນຟູ? ໜ້າກິນເນາະ. ວ້າວ. ແລ້ວຊື້ໝູກະທະມາຈັກສອງສາມຊຸດພີ່ນ້ອງເອີຍ. ກິນກັບນອນນີ້ນອນນີ້ ທີໜ້າກໍຈະໄດ້ລົງມາແລ້ວ ລຳຄານ. ສາມສູດ ເອົາ ທອດ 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 ຫິວແລ້ວ ລົງບາດດຽວເລີຍ ເອີຍ ຫອມຈັງ ຫອມຊົ່ວໆ ຄົນນະ ຢ່າເອົາເບິດຫຼາຍ. ທອດນີ້ລະແຊບໆ ມີແຕ່ວ່າ ຫອມແລ້ວ ໜ້າກິນລະ ໜ້າກິນບໍ່ ໜ້າກິນບໍ່ພີ່ນ້ອງ? ເຮົາຊິທອດແບບແຫມໆຈັກໜ່ອຍພີ່ນ້ອງ ຫອມໆ ຕອນນີ້ຫອມມາກ. ມາເດີ ໃຜບໍ່ທັນລະກິນເຂົ້າເຊົ້າ ເອີຍ ໃຜບໍ່ທັນລະກິນເຂົ້າທ່ຽງ ມາເດີ ມາເດີພີ່ນ້ອງ ມາເດີ ມາເດີ ມາເດີ. ຕຳເຂົ້າປຸ້ນໂລໜຶ່ງ ຜັກບຸ້ງດ້ວຍພີ່ນ້ອງ. ສ່ວນນີ້ຂອງຜັດປານີ້ພີ່ນ້ອງ ເພິ່ນຊິຜັດຂາຍ. ອັນນີ້ອະໄລ ພີ່ນ້ອງ? ໜ້າກິນບໍ່? ໃກ້ສຸກແລ້ວພີ່ນ້ອງ ໃກ້ສຸກແລ້ວ. ຂ້ອຍຮູ້ເດີວ່າມີຄົນຢາກກິນນຳນີ້ພີ່ນ້ອງ ມີຄົນນ້ຳລາຍແຕກນຳແມ່ນບໍ່ນີ້? ພໍແລ້ວບໍ່ຈັກເຮີ້ຍ ພໍແລ້ວ. ມັນຍັງບໍ່ນັ້ນຢູ່ ມັນຍັງນິ້ມໆຢູ່. ມັນຊິນິ້ມຫຍັງນີ້ນະ ບາດເອົາອອກຕົວນີ້ມັນກໍແຂງ. ອີ່ຫຼີ ມາ ມາ ພໍແລ້ວ. ໜ້າກິນແລ້ວ ມັນເຫຼືອງອ່ອຍໆຢ່າງນີ້ແລ້ວພໍດີ. ກິນໃຫ້ມັນຄັນໄປເລີຍ ມັນເປັນຈະໃດ? ຫິວເຂົ້າແຮງອີ່ຫຼີ. ນີ້ຊິລວກອັນນີ້ ລວກໃສ່ຕົວໃດ? ລວກໃສ່ ໝໍ້ກະທະ. ກະທະອັນນີ້ມັນໄຂ່ ກະທະນີ້ ມັນຄາຂີ້ເຫຼົ້າ ແມ່ນຢ່າດີ ລວກໃສ່ໝໍ້ອັນນັ້ນນະ ມັນຮ້ອນໄວ້ຢູ່ນະ ມັນຊິໄປເອົາມາຂາ. ບໍ່ ເອົາໝໍ້ນັ້ນກໍໄດ້ນະ ໝໍ້ນ້ອຍໆຕົວນັ້ນນະ. ໃຊ່ ມັນແນວຈັບນັ້ນ. ໃຫ້ມັນປົງໃສ່ດິນເພີ່ມ ໃຊ່ນີ້ກະ ຂຶ້ນ ເອົາຕຳ ຕຳ ຕຳເລັວໆ ໄປໄດ້ແທ້ເພິ່ນຂີ້ຄ້ານ. ຫິວໜ້ອຍໜຶ່ງນະ ກິນເຂົ້ານີ້ ເອີ້ນໝູ່ມານັ້ນ ມາຖ້າ 8 ຊົ່ວໂມງ ບໍ່ໄດ້ກິນ. ເຂົ້າປຸ້ນກິນກັບຕຳອັນນີ້ໄປກ່ອນ ແລງໆ ແລ້ວຈັ່ງວ່າຊິເປັນແນວໃໝ່. ໂອ້ຍ ໝົດ ໃຜບໍ່ໄດ້ປິດນີ້. ໂອ້ຍ ປິດມັນກໍເຂົ້າ ເຂົ້າໄດ້ຍັງກິນ. ເຮືອນໝົດ ເຮັດແນວໃດຊະ? ນີ້ນະ ຊິສະເໜີເມນູຕຳເຂົ້າປຸ້ນໃສ່ຜັກບຸ້ງຄ່ະ. ເຄີຍຕຳໃສ່ແຕ່ມາມ່າ ມາຕຳໃສ່ເຂົ້າປຸ້ນ ແຊບນະ. ເຫຼີ? ຜັກກາດຈອກມັນແຊບ. ເລິດໆໆໆໆຄ່ະ ຍົວໆໆໆຄ່ະ. ມາເດີພີ່ນ້ອງປ້ອງປາຍ ຜູ້ໃດຢາກມາເດີ ຜູ້ໃດຢາກມາເດີ ຜູ້ໃດບໍ່ທັນໄດ້ກິນເຂົ້າທ່ຽງ ເຂົ້າເຊົ້າ ເຂົ້າແລງ ເຂົ້າງາຍ ຕາມມາ ບ້ານປຶງສະຫວ່າງ ຜູ້ໃດຮູ້ເຮືອນເຈສີຕາມມາ. ພາສາຕຳບໍ່ໄດ້ແຊບປານໃດ. ໄດ້ 31 ເລີຍ. ຍັງ 31 ໄດ້ 31. ເອົາ ຂ້ອຍເບິ່ງມື້ເຊົ້ານີ້ ເປີດ 32.5 50 31. ຄັນແລກນະໄດ້ຢູ່ 32 ປາຍ. ເພາະວ່າມັນເລີ່ມແບບວ່າມັນບໍ່ໄດ້ຄືທາງນັ້ນ. ບໍ່ໄດ້ ຄັນວ່າໄປແລກໂດຍຕົງ ເຮົາເອົາເປັນເງິນໂດລາໄປແລກເອົາໂລດ. ໃນອັນຮ້ານຄຳຮ້ານເຄີມມັນກໍໄດ້ສູງກວ່າກັນ ຮ້ານແລກປ່ຽນມັນກໍ ເຂົາກໍໄດ້ເຣດຕ່ຳຢູ່ແລ້ວ. ເອົາ ຄຳມັນກໍ I love you ໄປພ້ອມ. ຍັງບໍ່ປາແດກອັນ ບໍ່ ປາແດກ ເປັນຫຍັງລະ? ນີ້ໄມ້ໂລນ ນີ້ໄມ້ຊິໂລນ ນີ້ໄມ້ຊິໂລນ. ໃສ່ອີກປາແດກນະ ບໍ່ນົວ ໂອ້ ມັນຊິ ນ້ຳປາໃສ່ແດ່. ວ່າໄດ້ 2 ໂລ ໂລດຽວ ໂລປາຍ ໂລປາຍ ພໍແລ້ວ ນ້ຳຂຸ່ນມັນພໍແລ້ວ ເອົາໝົດ ສຽງຫຼາຍ ສົ້ມ. ເຂົ້າປຸ້ງລົງໄປ ຄົນໆ ແລ້ວກະຊີມເບິ່ງບໍ ຜັກບຸ້ງລົງນ້ຳ. ຕຳຜັກບຸ້ງໃສ່ເຂົ້າປຸ້ນ. ກໍເຕັມຄົກຢູ່ເນາະ ມັນລົງໝ່ອງດຽວ. ເຕີມປາຫຼາຍ ໂອ້ຍ ຜັກບຸ້ງ ຜັກບົກ ອັນນັ້ນ ຕຳໂລດເຮີ້ຍ ໃຫ້ເສັ້ນມັນຂາດ. ເຂົານະມັກກິນຕຳເຂົ້າປຸ້ນ ບໍ່ມັກໃຫ້ມັນຍືດຍາວ ມັກໃຫ້ມັນເປັນ ຊົ່ວໃສ່ຈານ ໃຫ້ໃສ່ກະໂຕະ ໃສ່ກະໂຕະ ໂອ້ຍ ມັນເປື້ອນນະກະໂຕະ. ໃສ່ຈານໂລດ ນີ້ຄັນເອົາຈານໃຫຍ່ມາໃຫ້ແດ່ໃບໜຶ່ງ. ບໍ່ ຊິເທໃສ່ກະໂຕະ ມັນເປື້ອນ ຈານນະ ນີ້ເທລົງນີ້ ເອົາ ຊິມດູ. ຄົນໆ ແລ້ວກະຊີມເບິ່ງບໍ ທອດໄກ່ ຮູ້ແລ້ວດະ ກໍຕຳເຂົ້າປຸ້ນ ພໍແລ້ວ ແຊບເດ້ ເພີ່ມກັນຈັກໜ້ອຍ ແຊບໆ ຈັກໜ້ອຍວ່າຊັ້ນ ເຂັ້ມແທ້ ໄຫຼຈວກໆ ລົງວ່າ. ຕັກໃຫ້ລູກຄ້າກ່ອນໃສ່ຈານ. ມາ ບໍ່ມາກໍຍັງບໍ່ມາ ແລ້ວແຕ່. ພໍແລ້ວ ເອົາໃກ້ໆ ນີ້ ມາ ມານ້ອງມາ ພີ່ຊິພາມາກິນແຕ່ຕຳ ຈົວ ວາຍ ໄປໆໆໆ ຄລິບໜ້າແລ້ວກັນຈ້າພີ່ນ້ອງ ກິນສ່ຳນີ້ ມື້ແລງວ່າກັນໃໝ່ ຕາມຄລິບໜ້າກໍແລ້ວກັນຈ້າ. ກິນຄວາຍດຳຄວາຍດອນ ແລ້ວກະມືດມາແລ້ວບໍ່? ໄປພີ່ນ້ອງ ຕາມຄລິບໜ້າກໍແລ້ວກັນເດີຈ້າ. ສະບາຍດີເດີ ສະບາຍດີເດີ ບ່າວນ້ຳແອດຕີຕໍ່ກໍແລ້ວກັນຄ່ະ. ແຊບໆ ຈ້າ ແຊບໆ ຈ້າ ໄປ.